ສະບາຍດີ ສະຫວັດດີຄ່ະ FC ໄທລາວເບີດທຸກຄົນທຸກທ່ານຈ້າ. ສາວຜູ້ໄທເນາະ ຊິພາ FC ໄປເບິ່ງການເສີບອາຫານຢູ່ປະເທດໄທເນາະ. ສາວຜູ້ໄທກະເຄີຍເຫັນຄັ້ງແລກໃນຊີວິດພີ່ນ້ອງ ເກີດມາເພິ່ງເຄີຍພົບເຄີຍເຫັນ. ພີ່ນ້ອງ ເບິ່ງແດ່ ຮ້ານອາຫານຢູ່ປະເທດໄທ. ພີ່ນ້ອງ ສາວລາວສາວບ້ານນອກ ບໍ່ເຄີຍເຂົ້າອາຫານຫຼູຫຼາພີ່ນ້ອງ ຄົນບໍ່ຕ້ອງເສີບເລີຍ ພະນັກງານນີ້ສະດວກສະບາຍເລີຍ. ມີແຕ່ ແຄ່ນີ້ເຫລອ? ເອົາບໍ່ອັນນີ້? ບໍ່ ມັນຊິໄປໂຕະອື່ນ. ໂອ້ ຄັກອີ່ຫຼີ ເກີດມາເພິ່ງເຄີຍພົບເຄີຍເຫັນ. ພີ່ນ້ອງ ພະນັກງານນີ້ບໍ່ຕ້ອງເຮັດງານເລີຍນີ້ນະ. ຄັກອີ່ຫຼີ ເຂົາບັງຄັບເອົານະ. ຄັກອີ່ຫຼີ ພະນັກງານນະບໍ່ຕ້ອງເສີບ. ເນື້ອຂ້ອຍນະ ແມງກະພຸນ ແມງກະພຸນ ແມງກະພຸນ. ເກີດມາບໍ່ເຄີຍກິນແມງ ແມວກໍແມວມັນມາຊົນ ເທີຢ່າມາຊົນສັນຊິ. ນີ້ຫວານ ພີ່ນ້ອງ ຄັ້ງແລກໃນຊີວິດເດີ. ມາເດີ ຄ່ະ ຂອບຄຸນຄ່ະ. ແລະອັນນີ້ຄືພະນັກງານມາເສີບສາ ຄັກ. ມາເດີເພື່ອນໆ ເດີເພື່ອນໆທຸກຄົນ. ຕີນ້ອຍ ແມ່ນບໍ່? ອັນນີ້ເນື້ອອ່ອນ ຮ້ານຕີນ້ອຍບໍ່? ເສັ້ນປາເສັ້ນເດ້ ມາກັບເອື້ອຍຄົນສວຍ. ນັ້ນແຫຼະ. ຈະຮູ້ບໍ່ໃນຜັກເຍີະເດ້. ໂອ້ໂຫ ເນື້ອສະໄລໝູບໍ່? ອັນນີ້ເນື້ອອ່ອນ ເນື້ອອ່ອນ ສາຫຼ່າຍ ສາຫຼ່າຍນີ້ກໍມີ ມີຍົກ. ວ້າວ ໜ້າກິນຈັງເລີຍ. ມີຍົກບໍ່? ມີຍົກ ມີຍົກບໍ່? ມີຍົກ ເດ້ ປາໝຶກຫະ ໝຶກຂາວ. ໄປຕິດຖ້ວຍມາໄໝ? ເອົາບໍ່? ໄດ້ເຮົາຊິໂລດ ມີກຸ້ງດ້ວຍ ເອົາກ້ອນໂລດຈ້ະ. ໂອ້ຍ ໜ້າກິນ. ກຸ້ງ 10 ປາໝຶກ 10 ແມງກະພຸນ 20. ວ້າວ ໄມ່ໃຫ້ອ້ວນກໍໃຫ້ຫຼຸດ. ອັນນີ້ຊຸບເປັນຊຸບໃສ່ ໄມ່ອ້ວນ ຄົນຫຼາຍໆ ພີ່ນ້ອງ. ນ້ຳດຳ ນ້ຳດຳ. ຄົນຫຼາຍເຍອະແຍະເລີຍ. ສາວຜູ້ໄທຕະລຶງ ຕະລຶງ ຕະລຶງ ອັນລົດແມວມາເສີບ. ປ້າ ຄັກຂະໜາດ ຄັກອີ່ຫຼີລະ ອາຫານປະເທດໄທນະ ຫຼູຫຼາຂະໜາດເລີຍ. ເຫັນຕົກໃຈເລີຍພີ່ນ້ອງເອີຍ ຕົກໃຈຢ່າງແຮງເລີຍ. ບໍ່ເຄີຍພົບ ບໍ່ເຄີຍເຫັນແຕ່ເກີດມາ. ມີຮອດລົດ ຄ້າຍໆແບບວ່າມີງອກງານນະ. ແມ່ນ ພະນັກງານນີ້ສະດວກສະບາຍຂະໜາດເລີຍ. ເກັບຈານຢ່າງດຽວ ມີແຕ່ຈັດຢູ່ໃນຄົວເນາະ. ຄັກອີ່ຫຼີ. ປ້າ ມາອີກແລ້ວພີ່ນ້ອງ ມາອີກແລ້ວ ມາອີກແລ້ວ. ສາວຜູ້ໄທລະກະຕື່ນເຕັ້ນຄັກອີ່ຫຼີ. 19 ພະນັກງານນະ ສະບາຍຫາຍຫ່ວງເລີຍ. ປ້າ ຮ້ານອາຫານຢູ່ປະເທດໄທ. ນີ້ມາກົດ ມາກົດ ກົດໄປເຊີ ກົດດີມາກ. ຂອບຄຸນຄ່ະ ສະຫວັດດີຄ່ະ. ເອົ້າ ເວົ້າໄດ້ອີກ ແຮ່ງເຕັກຕະລຶງບັດນີ້ນະ. ພີ່ນ້ອງ ມາແລ້ວ ມາແລ້ວ ມັນຈະເປັນໂຕະ 19 ຕໍ່. ຄັກອີ່ຫຼີ. ຂອບຄຸນຄ່ະທີ່ໃຊ້ບໍລິການ. ໂອ້ ຄຸນແມວກະເວົ້າໄດ້ອີກພີ່ນ້ອງ. ຂອບຄຸນອີກ. ເກີດມາເພິ່ງເຄີຍພົບເຄີຍເຫັນ. ຜູ້ບ່າວກະຫຼໍ່ໆ ຄົນອຸດອນ ຢ່າມາກິນຄູ່ມື້ເລີຍເນາະນີ້ນະ. ເກີນໜຶ່ງມາກິນກັບເຈົ້າ. ຜູ້ໄປພຸ້ນແລ້ວ. ພີ່ນ້ອງ ອີ່ພໍ່ອີ່ແມ່ຂ້ອຍເອີຍ ມາເບິ່ງນຳຂ້ອຍແດ່. ແມວເວົ້າໄດ້. ແມ່ນ ເວົ້າໄດ້ ແລ້ວກະໄປສົ່ງອາຫານແທນຄົນເລີຍ. ພະນັກງານບໍ່ຕ້ອງເມື່ອຍເສີບເລີຍດຽວນີ້ນະ. ເກັບຈານຢ່າງດຽວ. ປ້າ ໄປ ປະເທດໄທຂະໜາດນີ້ເລີຍບໍ່? ຂະໜາດນີ້ເລີຍບໍ່? ສາວລາວເຫັນແລ້ວຕະລຶງຕົກໃຈກັບການເສີບອາຫານຂອງຮ້ານອາຫານປະເທດໄທ. ປ້າ ພີ່ນ້ອງ ເບິ່ງແດ່ ແມງກະພຸນ ແມງກະພຸນ ຄັ້ງແລກໃນຊີວິດທຸກຢ່າງຂອງສາວຜູ້ໄທເລີຍ. ຮະ? ອັນນີ້ປາດອນລີ້ ປາດອນລີ້ ປາດອນລີ້ ເຄີຍກິນບໍ່ພີ່ນ້ອງ? ອັນນີ້ເຕົ້າໝູ່ຊີດ ເຕົ້າໝູ່ຊີດ ເຕົ້າໝູ່ຊີດ ນີ້ເຄີຍກິນປາດອນລີ້ ມັນລົດຊາດມັນຄືປາຄໍ່ບ້ານເຮົານີ້ບໍ່? ຮະ? ລົດຊາດມັນເປັນແນວໃດ? ຄ້າຍໆເໝືອນປາຄໍ່ ປາຄໍ່ປາຊ່ອນນະບໍ່? ໃຊ່ ບໍ່ວ່າ ມັນຄ້າຍໆເໝືອນປາຄໍ່ນະ ປາຄໍ່ ປາຊ່ອນນະພີ່ນ້ອງ. ອັນນີ້ເນື້ອບໍ່? ໝູສັນນອກ ໝູສັນນອກ. ປ້າ ສວຍງາມອີ່ຫຼີເນາະ ແບບເຄາະອອກມາແລ້ວໄໝ? ຕາແຊບອີ່ຫຼີ. ອັນນີ້ແມງກະພຸນບໍ່? ແມງກະພຸນ ແມງກະພຸນ ເວລາກິນ ເຂົາເອົາມາແຕ່ທະເລນະ ກຶດໆໆ ດຽວຈະໃຫ້ລອງເຕົ້າຫູ້ຊີດ. ເກີດມາໄມ່ເຄີຍກິນແມງກະພຸນ ແມງກະພິນພີ່ນ້ອງ. ສຸກແລ້ວເຕົ້າຫູ້ຊີດນີ້ລອງກິນເບິ່ງດູ ເຄີຍກິນແຕ່ແມງຈຸດຈີ່ ກິນດີກວ່ານະ ເຄີຍກິນແຕ່ແມງຈຸດຈີ່ກັບແມງຂີ້ໜູນພີ່ນ້ອງເອີຍ. ມາຢູ່ປະເທດໄທໄດ້ກິນແມງກະພຸນກະແພດ ກິນແລ້ວມັນເປັນແນວໃດບັດນີ້? ອາການມັນເປັນແນວໃດ? ກຶບໆ ກຶບໆ ແຊບ ແຊບ ແບບ ກິນຄືຄ້າຍໆກິນນ້ຳຢາງ ກຶບໆ ຖ້າຜູ້ໃດຢາກກິນກໍຕ້ອງມາຕີນ້ອຍ ແມ່ນ ໂປຣໂມດ ຮ້ານຕີນ້ອຍເທົ່ານັ້ນ. ປ້າ ພີ່ນ້ອງ ຕີນ້ອຍແລ້ວເຕັມ ເທີຕ້ອງລອງອັນນີ້ ມັນສຸກແລ້ວນະ. ໂອ້ໂຫ ທັງຕົ້ມ ອັນນີ້ນ້ຳຕົ້ມຍຳ ແລ້ວກໍນ້ຳອີ່ຫຍັງຫັ້ນນະ? ນ້ຳດຳ ຊຸບນ້ຳດຳ ຊຸບນ້ຳດຳ ແລ້ວກໍນ້ຳຕົ້ມຍຳ ຕົ້ມຍຳ ເທີກັດດູ ເຕົ້າຫູ້ຊີດພີ່ນ້ອງ ມາກິນນຳກັນ. ອະລ່ອຍມາກ ທັງກຸ້ງ ທັງສາຫຼ່າຍ ຄົບຊຸດ ແຊບ.